ຊິໄປໃສນໍ? ນີ້ຊິໄປໃສນໍ? ເບິ່ງ ມາຫຍຸມຫົວແມ່ພີ່ນ້ອງເອີຍ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ອາລິດຫຍຸມຫົວຈົນຫົວຫຍັງ. ອາລິດຊິໄປໃສລູກ? ຫື? ໃຫ້ນັ່ງຄາຊີດ ບໍ່ໄດ້ນັ່ງໂດນໂລດ ບໍ່ນັ່ງ ໄຫ້ບືນສັກອອກ. ດຽວມາອຸ້ມກັນໄວ້ຄືເກົ່າ. ວ່າຊິພາເພິ່ນໄປຫາໝໍພີ່ນ້ອງ. ໄປຫາໝໍຢູ່ອັນນັ້ນພຸ້ນແຫຼະ ໄປມຸກເນາະເຮີ້ຍ. ແມ່ນ ໝໍເດັກມັນກໍມີແຕ່ຢູ່ໄທ. ແມ່ນ ໝໍເດັກມັນມີແຕ່ຢູ່ໄທ. ບ້ານເຮົາມັນບໍ່ມີ ມີແຕ່ໝໍຫຼວງ ກໍມີຢູ່ ແຕ່ວ່າ ມີແຕ່ຢູ່ສະຫວັນ ກໍຢູ່ສະຫວັນ ບໍ່ເກັ່ງເທົ່າໄທເນາະ. ເພິ່ນກໍເກັ່ງ ແຕ່ວ່າ ອາລິດນາງແບບສະເຫຼດຫຼາຍຫັ້ນນະພີ່ນ້ອງ ສະເຫຼດຫຼາຍແລ້ວກິນນົມໜ້ອຍລົງ ນ້ຳກໍກິນຍາກຍາກ ນາງກິນນົມໜ້ອຍລົງ ແລ້ວສາວລອຍກໍເຂົ້າໄປອ່ານເບິ່ງໃນນັ້ນ ເຂົາກໍ ໃນກູເກີນເຂົາເຈົ້າກໍບອກໃຫ້ອັນ ພາໄປຫາໝໍ ໄປປຶກສາແພດ ເພາະມັນກໍມີຫຼາຍສາເຫດເນາະ. ກາງຄືນແບບນອນຍາກຫັ້ນນະ ສະເຫຼດມັນກຶກກັກກຶກກັກ ແບບມັນເປັນແຮງກວ່າປົກກະຕິນະພີ່ນ້ອງ ເປັນແຮງກວ່າເຄີຍຜ່ານມາ ກຶກກັກກຶກກັກນະ. ແລ້ວສາວລອຍກໍສົ່ງຖາມພີ່ ລາວກໍມີລູກ ລາວກໍບອກໃຫ້ໄປຫາໝໍ ບາງທີໝໍດູດສະເຫຼດໃຫ້ໂນ່ນນີ້ນັ້ນເນາະ. ເຮົາກໍເລີຍໄປນອນຫົວ ເອົາ ຄືນອນຫົວງ່ຽງອະລູກ. ໄປ ອາລິດຊິໄປທ່ຽວເນາະ ໄປອີກແລ້ວ ອາລິດໄປອີກແລ້ວລູກ. ມື້ນີ້ແດດແດດເດີພີ່ນ້ອງ ເໝາະກັບການກ່ຽວເຂົ້າພໍດີເລີຍ. ທີ່ຈິງຢາກໄປແຕ່ເຊົ້າ ເພື່ອແລ້ວວຽກສວຍ ຊື້ຢູ່ບ້ານດ່ານພຸ້ນລະ ບ່ອນຊື້ນ້ຳໄປຊື້ໃສ? ບ້ານດ່ານ. ສະຫຼຸບແລ້ວຂ້າມບ່ອນເກົ່າເນາະພີ່ນ້ອງ ຂ້າມຢູ່ບ້ານດ່ານ ຂ້າມດ່ານຕານ ໄປແລ້ວເໝືອນກັນພີ່ນ້ອງ ກັບທາງຊະນຸມານນະ ລືມກະດຳລະ 100 ເພາະວ່າທາງນັ້ນນະ ນ້ຳຄອງມັນຫອມເດ້ ມັນຂ້າມຮອດໄວເນາະ. ແມ່ນ. ໄຄແຕ່ທາງນີ້ມັນເປັນທາງຍ່າງຂຶ້ນໄປ ເຂົາເຈົ້າເຮັດທາງຍ່າງນະ ເສັ້ນນີ້ພີ່ນ້ອງ ເສັ້ນຊາຍຄອງ ແຕ່ວ່າມັນໄກເຮົານະ. ໄກນຳລົດ ໄກ. ຜ່ານຫຼາຍໝູ່ບ້ານຢູ່ພີ່ນ້ອງ ຜ່ານບ້ານດົງ ບ້ານນາຫີນ ເຫຼົ່າບັກໂຫດ ເວີນຄູນ ສີ່ຫ້າບ້ານ ກັນຕາຈານ ຫ້າຫົກບ້ານ ຈັ່ງໄດ້ຮອດ. ຫຼັບ ຮອດກາງທາງຫຼັບ. ນອນຕາກແດດ ຫຼັບເກເລ ເຮັດກູດຈູດຢູ່ເຮືອນ ໂອ້ຍ ບໍ່ມີນອນ. ເປີດມາແລ້ວນີ້ນະ ຫຼັບດີແທ້ໆ ລົດມັນກ່ອມບໍ? ມີສະເດີດອີກເດ້. ຖ້າເບິ່ງພີ່ນ້ອງ ວ່າຊິໄດ້ເປັນເຮັດແນວໃດ ວ່າສະເຫຼດຫຼາຍ ຜູ້ຊົມ ຫຼາຍກວ່າຮອບກ່ອນອີກ. ຮອບ ກ່ອນຍັງແບບ ລອບ ມີແຕ່ຄືດຄາດເນາະ. ແມ່ນ ລອບກ່ອນຍັງມີແຕ່ຄືດຄາດກາງຄືນ. ບ້ານເຮົາເອີ້ນຂະເຍີນ ຂີ້ຂະເຍີນ ກະກະເກາະ ກະເກາະ ກະໂຕໂປ້ໂປ້ ຕິດຄໍ ມັນຖົ່ມອອກບໍ່ໄດ້ ມັນບໍ່ຄືຜູ້ໃຫຍ່. ປົກກະຕິນະ ຄັນຊ່ຳໜຶ່ງນະ ເພິ່ນຊິຈົກອອກ ເພິ່ນຊິຈົກແລ້ວໃຫ້ເພິ່ນຮາກອອກ ອັນນີ້ຈົກອອກມັນກໍບໍ່ອອກ. ມັນກໍເລີຍກາຍເປັນຢູ່ບໍ່ມ່ວນເດ້. ນອນກໍບໍ່ຢາກຄັກຈັ່ງຊີ້ນະ ເລີຍວ່າ ພາໄປຫາໝໍຊະ. ກັບໄປຫາໝໍກໍດີຢ່າງແຫຼະ ເຮົາກໍໄດ້ຄຳແນະນຳ ເຮົາກໍຢາກຮູ້ຫຍັງ ເຮົາກໍຖາມ ເພິ່ນກໍແນະນຳມາດີເດ້ ກໍສະບາຍ. ຄືລອບກ່ອນນັ້ນ ລູກເຮົາຈ່ອຍນີ້ກໍເພິ່ນໃຫ້ປ່ຽນນົມເປັນສູດສອງເດ້ ເພາະວ່າສູດສອງມັນມີໄຂມັນໂປຣຕີນຫຼາຍກວ່າສູດໜຶ່ງເດ້. ຖ້າລູກໃຜບໍ່ອ້ວນກໍໃຫ້ໃຊ້ສູດນີ້ ພີ່ນ້ອງ ໃຫ້ກິນເບີ 2. ບ້ານເຮົາສ່ວນຫຼາຍເພິ່ນກໍບໍ່ໄດ້ແນະນຳຫຍັງຫຼາຍເນາະ. ແມ່ນ. ເຮົາກໍເລີຍເລືອກໂຕແມ່ໄທ. ຄັນແມ່ນບອຍຮູ້ໄວກວ່ານັ້ນ ຊິໃຫ້ລູກກິນສູດສອງ ຕັ້ງແຕ່ກິນສູດໜຶ່ງ ຄິດວ່າສູດໜຶ່ງມັນດີກວ່າສູດສອງ ແລ້ວບໍ່ຮູ້. ຄັນ ອໍ ແລ້ວສູດສອງນະ ມັນເຮັດໃຫ້ອ້ວນກວ່າສູດໜຶ່ງ. ເຮົາບໍ່ໄດ້ສຶກສາ ເອີ້ນຄົນບໍ່ໄດ້ສຶກສາ. ເອົາ ໄປ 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 ປະມານ 30 ນາທີ ພີ່ນ້ອງ ຮອດເນາະ. ພາລິດມານີ້ກໍບໍ່ແມ່ນສາມສີ່ລອບແລ້ວບໍ່ຈັກ ສີ່ລອບນີ້ບໍ່ຈັກ ສີ່ຫ້າລອບແລ້ວລະ ຫຼາຍລອບແລ້ວພີ່ນ້ອງ. ລອບລ່າສຸດນີ້ກໍມາກັບອຳມາລາເດ້ພີ່ນ້ອງ ບ່າວເສືອ. ຖົງສົ່ງ ທາງເຂົາເຈົ້າກໍເຮັດໃໝ່ອີກນະພີ່ນ້ອງ ໄປມາສະດວກຂຶ້ນເນາະ. ເຈົ້າເຫັນມັນໜາ ມັນລຽບຕິ? ເຮັດໃໝ່. ຜຸພັງແຕກໝຸ່ນ ເຂົາເຈົ້າເຮັດໃໝ່ໂລດເດ້. ງານຂູດອອກໃໝ່ ຕັດອອກໃໝ່ເບິດ ເຮັດໃໝ່. ບ້ານເຮົາໄປບໍ່ໄດ້ພຸ້ນລະ ຈຶ່ງໄດ້ເຮັດ. ອາລິດ ນີ້ບໍ່ຜູ້ຊິໄປຫາໝໍນະ? ເພິ່ນນັ່ງຫຼັງນຳສອງແມ່ລູກ. ຮອດມາ ຫາກໍມາຮອດຝັ່ງນີ້ພີ່ນ້ອງ ກໍຂຶ້ນລົດເນາະ ກຳລັງນັ່ງຂຶ້ນລົດຂຶ້ນໄປມຸກ. ອັນນີ້ຊິໄປມຸກບໍ່ລູກ? ຮະ? ຮະ? ໄປຫາໝໍຢູ່ຄລີນິກບ່ອນເຮົາເຄີຍໄປຫັ້ນນະເນາະ. ເຮົາມາຮອດພີ້ແລ້ວແປັບດຽວພີ່ນ້ອງ ທາງເຂົາເຈົ້າມັນດີ. 30 ນາທີເນາະລຸງ. 30 ນາທີ. ໂອ້ຍ ຂີ້ດື້. ດຽວຖ້າໄປເບິ່ງໝໍກວດໃຫ້ພຸ້ນແຫຼະພີ່ນ້ອງເນາະ ບໍ່ດົນກໍຮອດດອກ ແປັບດຽວ. ເອົາມາແມ່ມາ ມັນກໍມາຮອດຄລີນິກພີ່ນ້ອງ ຄົນຫຼາຍຫຼາຍເນາະ. ນັ່ງຖ້າຢູ່ນອກຢູ່ໃນເຕັມເບິດເລີຍລິດ. ບໍ່ຢາກນອນບໍ? ນົມກໍບໍ່ກິນນະ ກິນຕັ້ງແຕ່ ກິນເຂົ້າແຕ່ເຊົ້າແລ້ວກໍບໍ່ກິນອີກເລີຍ. ເອົ້າ ດື້ພີ່ນ້ອງເອີຍ. ຍຸງກິນແຖວໃກ້ຕາ ບໍ່ໄດ້ທາແຊມບັດ ຢ້ານເພິ່ນແສບ ເລີຍບໍ່ໄດ້ທາ. ມີແຕ່ຮອຍຕຸ່ມຍຸງກິນລູກຂ້ອຍນະ. ໄປ ອອກໄປນັ່ງນອກໄປ. ອອກໄປນັ່ງນອກປະ. ນັ້ນ ຈົກອອກມາໝຸ່ນເບິດລະບາດນີ້. ແລ້ວລະພີ່ນ້ອງ. ເຮົາມາຫາໝໍທົງໄຊພີ່ນ້ອງ ໝໍທີ່ເຮົາເຄີຍມາຫາຕະຫຼອດເລີຍເນາະ ສາມເທື່ອນີ້ແລ້ວ. ເຮົາມາເທື່ອກ່ອນນະ 3-4 ເດືອນບໍ? 6 ເດືອນບໍ? 5-6 ເດືອນນີ້ ມາ ຫຼື 4 ເດືອນນີ້ແຫຼະ. ສະຫຼຸບວ່າລິດເປັນຫຍັງ? ໄດ້ລຸງລະມາຮັບ. ຢ່າເອີ້ນ ຢ່າເອີ້ນ. ແລ້ວລະລຸງ. ໝໍບອກວ່າເພິ່ນເປັນພູມແພ້ພີ່ນ້ອງ. ພູມແພ້ກັບອີ່ຫຍັງ ອັນນັ້ນ ຢາຂ້າເຊື້ອ. ມັນບໍ່ເຊົາຈັກເທື່ອນະ ເປັນຈົນຊິພໍເດືອນແລ້ວ. ມາແມມກ່ອນ. ໝໍກໍເລີຍຈັດຢາອັນນັ້ນໃຫ້ພີ່ນ້ອງ. ເບິດເທົ່າໃດເຮີ້ຍ? ເບິດ 400 ບາດ ເບິດ 400 ບາດພີ່ນ້ອງ. ເພິ່ນໃຫ້ຢາຂ້າເຊື້ອມາເນາະ ກັບຢາດີໄອ ແລ້ວກະຢາຂ້າເຊື້ອ ແລ້ວກະຢາພູມແພ້. ເພິ່ນເປັນພູມແພ້ ເພິ່ນກໍວ່າຢູ່ ບໍ່ເຊົາຈັກເທື່ອ ແບບຊິເຊົາກໍບໍ່ເຊົາ ຊິໜັກກໍບໍ່ໜັກ ແບບມັນກໍເລື້ອຍໆ ເປັນແບບບໍ່ເຊົາ. ສ່ຳເກົ່າ ເປັນແບບເກົ່າ ຊ້ຳ ໆ. ນ້ຳໜັກກໍບໍ່ໄດ້ຂຶ້ນໄດ້ເກີນປານໃດ. ນ້ຳໜັກກໍ 8 ໂລ ຂຶ້ນໂລດຽວ ຕັ້ງແຕ່ມາຮອບກ່ອນ. ຕັ້ງແຕ່ຄາວໃດກໍຂຶ້ນ 8 ໂລ. ກາງຄືນນະ ຄືນອນແບບເຕັມອີ່ມຈັກມື້ ແມ່ຈຶ່ງຂຶ້ນການເອົາໄປເດີ ອັນນັ້ນເດີ. ບໍ່ໄດ້ຢ້ານໃຜພີ່ນ້ອງ. ເຫັນໝໍນະ ລູກເຂົາໃຫ້ຮ້ອງທ້ອງແຕກ ເພິ່ນນັ້ນຫຍອກໝໍເສີຍ. ໂອ້ຍ ເງືອກຫົວໃສ່ແລ້ວ ຍິ້ມໄປເຕີຍແລ້ວ ບໍ່ໄດ້ຢ້ານ. ຍາມກາງເວັນນີ້ບໍ່ຄ່ອຍມີອາການປານໃດດອກ ຍາມກາງຄືນພີ່ນ້ອງ. ແມ່ນ ແລະ ນອນຫ້ອງແອກໍບໍ່ໄດ້ ນາງເປັນພູມແພ້. ສະຫຼຸບວ່າ ດີໄດ໋ທີ່ເຮົາຕັດສິນມາຫາໝໍເນາະເນາະ. ແມ່ນ. ກໍບໍ່ແພງຢູ່ນີ້ນະ ໃຜກໍມາ ສ່ວນຫຼາຍຄົນທາງບ້ານຊ່ອຍມາຫຼາຍ. ບໍ່ແພງ. ມັນເປັນຄລີນິກໝໍເດັກເລີຍແຫຼະ. ຖ້ານອນເພິ່ນ. ຄົນຫຼາຍມາລຽນຄິວກັນ. ຮະ ຄົນຫຼາຍມື້ນີ້. ເຮົາມາລອບນີ້ ເຮົາມາອັນບໍ່ໄດ້ຊ່ວຍເດ້ ເຮົາມາແບບພໍດີກັບເພິ່ນເຂົ້າເລີຍ. ໝໍເພິ່ນບໍ່ທັນເຂົ້າ. ເຮົາມາ ເພິ່ນຍັງບໍ່ທັນເຂົ້າເດ້ ສົງໄສເພິ່ນຕິດຢູ່ໂຮງໝໍຫັ້ນແຫຼະ ຕິດງານເທື່ອ ມາຊ້າມາໄວຄືກັບເພິ່ນງານ ຕິດງານ ຕິດ ບອກລຸງວ່າແລ້ວ ແລ້ວ ແລ້ວ ແລ້ວ. ບອກລຸງ ກຳລັງບອກລຸງມາແລ້ວແຫຼະ ທາງນີ້ຍັງກິນນົມຢູ່. ຢ່າອອກລູກເວລາກິນ. ຊິແວ່ໃສຢູ່ບໍ່ນີ້? ສ້ອມໂທລະສັບ. ສັນບໍ? ນີ້ໄປສ້ອມໂທລະສັບອັນນີ້ລຸງ. ຢ່າໂຣບິນສັນ. ລຸງຮູ້ຈັກຮ້ານສ້ອມໂທລະສັບຢູ່ບໍ່? ໂຣບິນສັນແພງບໍ່? ບິກຊີບໍ່ມີບໍ່? ບິກຊີມັນບໍ່ມີຕິເນາະ. ບໍ່ມີເນາະ. ໂທລະສັບ ມີແຕ່ໂຣບິນສັນແຖວຫ້າງ. ລຸງ ຂະໜົມທີ່ລຸງຊື້ ຊື້ຢູ່ໃສນະ? ຂະໜົມຫຍັງ? ຂະໜົມ ຂະໜົມອັນ ນານຸ່ນ ນານຸ່ນ ເຈົ້າໄປຊື້ຮອບກ່ອນນີ້. ເຂົາເປີດບູດຂາຍບໍ່? ເອີ ໂອ້ ມັນມີວ່າ ເອີຍ ສ້ອມໂທລະສັບບ່າວອອຍ ພີ່ນ້ອງເອີຍ ກໍເຖິງໄດ້ມາ. ແລ້ວຊິໄປສ້ອມໂທລະສັບມັນແລ້ວ ຕົກນ້ຳຕາຍກໍບໍ່ມີໂທລະສັບໃຊ້. ເຮົາໄປຊື້ອັນນັ້ນ ແດ່ ນີ້ໄດ້ ຮະ? ຫຍັງກໍເຈວລ້າງມືນັ້ນ. ກິນນົມແລ້ວກິນຢາເລີຍລູກ. ກິນນົມແລ້ວກໍກິນຢາເລີຍຊະ. ແຕ່ວ່າເຮີ້ຍ ຕອນເຮົາອັນໄປຫາຜູ້ເຖົ້າອັນຊານັ້ນ ລາວເອົາຢາພູມແພ້ໃຫ້ກິນນະ ມັນຫຼັບສະໜິດເລີຍ ກາງຄືນມັນນອນໄດ້. ອັນນີ້ມີຢາຂ້າເຊື້ອນຳໃດ໋ ມັນໄດ້ມີແຕ່ຢາຂ້າແພ້ນຳ ແກ້ແພ້. ດຽວຖ້າເບິ່ງພີ່ນ້ອງເນາະ. ຍິ້ມ ມາເຫັນໝໍ ໝໍເຫັນອາລົມດີແນວນີ້ກໍ ວ້າຍ ລາວວ່າ ມາເຫັນຄົນຫຼາຍລະອາລົມດີ ນ້ອງເຫັນເດັກນ້ອຍນະກໍຫົວ ເຂົາໃຫ້ນະກໍຫົວຂວັນເຂົາ. ເຫັນຄົນຫຼາຍແບບແນວຕື່ນ ແນວແປກໃໝ່ ມັນກໍຫົວ ຈັບເອົາແດ່ກວ່າ. ສຽດາຍແຕ່ເຮົາຢູ່ໄກນະພີ່ນ້ອງ, ຄັນວ່າແມ່ນຢູ່ໃກ້ນີ້ກໍຄືຊິຈອບມາຫາໝໍຢູ່ຕະຫຼອດຢູ່ ງ່າຍ ເນາະ. ເພາະຄ່າຮັກສາເພິ່ນກໍບໍ່ແພງເດ້. ກໍບໍ່ແພງພໍປານກັນກັບຢູ່ບ້ານເຮົາແຫຼະ. ຢູ່ບ້ານເຮົາໄປຫາເທື່ອ 400-500 ຄືກັນເນາະ. ເອົາມາ ມາ ບໍ່ແພງແຕ່ວ່າ ເອົາ ເອີຍ ນີ້ແຫຼະ ຄັນກິນນົມນະເທົ່ານີ້ ກິນແລ້ວຫວາ? ກິນນົມແລ້ວຫວາ? ດຽວຊິໄປສ້ອມໂທລະສັບກ່ອນພີ່ນ້ອງ ບັດນີ້ເນາະ. ເອົາກິນນ້ຳຈັ່ງໄປລູກ ແລະຈັ່ງຊິເດີນທາງກັບເນາະ. ຄລິບນີ້ກໍຊິໄດ້ຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ມື້ນີ້ລິດມາຫາໝໍຈ້າ ລິດມາຫາຄຸນໝໍ. ເບິ່ງແດ່ ໄປແລ້ວພີ່ນ້ອງ ສະບາຍດີ. ສະບາຍດີ ບາຍ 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 ບາຍ.